କଲ୍ୟାଣୀ ବିଶି, ଆଉ ମୋ ପୁଅ ଲକ୍ଷ୍ମୀ ନାରାୟଣ ବିଶି। ମୁଇଁ ମୋର୍ ପୁଅର୍ ଲାଗି ଗୁଟେ ଲୋନ୍ କଲି ଆଉ ଫାର୍ମ ଗୁଟେ ଖୋଲମି ବୋଲିକିରି, ତ 4.5 ଏକର୍ ଜାଗାରେ ମୁଇଁ ମତ୍ସ୍ୟ ଚାଷ୍ କଲି। ତ ସେଥିରେ ମାନେ ମୋର୍ ପୁଅ ଯାହା ବି ଲୋନ୍ ହେଲା, ସେଥିରେ ସବୁ ଖର୍ଚ୍ଚା କରିଥିଲା। ତ ଫାର୍ ଭାଙ୍ଗିକିରି ପୁରା ପାଣିଟା ବହିଗଲା, ମାଛ 10 କୁଇଣ୍ଟାଲ ମାଛ ଛଡ଼ା ହେଇଥିଲା, ସବୁ ମାଛ ଚାଲିଗଲା ଆଜ୍ଞା। ଆଉ ଯଦି କିଛି ଲୋନ୍‌ର ମତେ ସାହାଯ୍ୟ ମିଲବା ବଏଲେ ମୋର୍ ପୁଅ ତାର୍ ଗୁଟେ ମାନେ କ୍ଷତିପୂରଣଟା କିଛି ହେବା ବୋଲିକି ମୁଇଁ ଆଜ୍ଞା ଆପଣଙ୍କୁ ଜଣଉଛେଁ। ଏଥିରେ ମୋର୍ ପୁଅକେ ସାହାଯ୍ୟ କରୁନ୍। ସବୁ ବାବୁ ମାନେ 1.5 କେଜି, 2 କେଜି ଏନ୍ତା ମାଛ୍ ହେଇଥିଲା, ଆର୍ ବହୁତ ସାରା ମାଛ ହେଇଥିଲା। 2 କେଜି ଦେଖବାର୍ ଲାଗତି ବି ବହୁତ ଖୁସି ଲାଗୁଥିଲା। ସେ ସାଇଡ୍ ସାଇଡ୍‌କେ ଆସିକିରି ଘାସ ମାନେ ବି ଖାଉଥିଲେ, ବହୁତ ଦେଖବାର୍ ଲାଗତି ଖୁସି ଲାଗୁଥିଲା। ସବୁ ମାଛ ପଲେଇଗଲା ସବୁ, ଏବେ ଗୁଟେ ବି ମାଛ ନାଇଁନ। ବାନ୍ଦୁପଲା ପଞ୍ଚାୟତର ନିବାସୀ। ଘିସ୍ରିମାଲ ଗାଁରେ ମୋର୍ ଫାର୍ମ ଅଛେ 7.5 ଏକର୍‌ରେ, ଯେନ କି 4.5 ଏକର୍‌ରେ ମୋର୍ ମାଛର ଫିସରୀର ତାର୍ ପ୍ରୋଜେକ୍ଟ କରିଛେଁ। ସେନେ ମୋର୍ ଦାନା ପ୍ଲସ୍ ଜଆଁଲା ପ୍ଲସ୍ ଲେବର୍ ଏବର୍ ସବୁ ମିଶିକରି, ଫେନ୍ସିଂ ଏନ୍ସିଂ ମିଶିକରି 30ରୁ 35 ଲାଖ୍‌ର ଖର୍ଚ୍ଚା ହେଇଥିଲା। ସେଟା ମୁଇଁ ଗତ ଏକ ବର୍ଷ ହେଲା ମୁଇଁ ସେନୁ ସକାଲ୍ ନାଇଁ, ସନ୍ଧ୍ୟା ନାଇଁ, ରାତି ନାଇଁ, ମୁଇଁ ସବୁବେଲେ ଇନ ମୋର୍ ନିଜର୍ ମେହନତ୍‌ରେ ସବୁବେଲେ ଆସିକରି ଇନ କାମ୍ କରିକିନା ସେଟାକେ ଆଜି ଦିନ୍ ତକ୍ ଠିକ୍ ରଖିଥିଲି। ହେଲେ ଗଲା ରାତି ଯେନ୍ ବର୍ଷାଟେ ହେଲା, ଯେନ୍ ବଢ଼ିଟେ ହେଲା, ସେନ ମୋର୍ ସବୁ ପୁରା ସାଇଡ୍‌ର ବନ୍ଧର ଆରି ସବୁ ଭାଙ୍ଗି ଯାଇଛେ, ଯେନ କି ସବୁ ମାଛ୍ ସବୁ ପଲେଇ ଯାଇଛନ୍। ଆରୁ ମୁଇଁ ଆସପାସ୍ 10 କୁଇଣ୍ଟାଲ ମାଛ ଛାଡ଼ିଥିଲି, ଯାର ଆଉଟପୁଟ୍ ହେବାର୍ ଥିଲା 30 କୁଇଣ୍ଟାଲ। 30 କୁଇଣ୍ଟାଲରୁ ଏବେ ଗୁଟେ ମାଛ୍ ନାଇଁନ। ଏବେ ଲୋନ୍ କରିକିନା ମୁଇଁ ଇନଭେଷ୍ଟମେଣ୍ଟ କରିଥିଲି ପହଲା ପହଲା ବର୍ଷ। ମୁଇଁ ଏବେ ଚିନ୍ତାରେ ଅଛେଁ, ସେ ଲୋନ୍ କେନ୍ତା କରି ସୁଝମି। 10 କୁଇଣ୍ଟାଲ ମାଛରେ ମୁଇଁ 24 ଘଣ୍ଟା ରାତି ଦିନ ଇନେ ମୁଇଁ ଜଗିଆଲି ଅଛେ। ଯେତେବେଲେ ରାତିର୍ 1 ବଜେ ବନ୍ୟା ପାନ ବର୍ଷା ଯେତେବେଲେ ଘୋରତର ହେଲା, ସେତେବେଲକେ ମୋର୍ ମୋବାଇଲରେ ରିଚାର୍ଜ ବି ନାଇଁ ଥେ, ମୁଇଁ କାହାକେ ବି ଫୋନ୍ ନି କରିପାରେ, ବୁଝଲେ? ତାର୍ ପରେ ମୁଇଁ କେନ୍ ଆଡ଼େ ଯିମି, କାଣା କର୍ମି ବଲିକରି ମୁଇଁ ଲାଇଟ୍ ବି ନାଇଁ ଥେ, ଯେ ମୋର୍ ଉପେ ଟିକେ ଶୂନ୍ୟ ହେଇଗଲା। ଯେତେବେଲେ ରାତି ବର୍ଷା ହେଇକରି ନାଇକେ ବନ୍ଧ ଆରିଟା ଭାଙ୍ଗିଗଲା, ସେତେ ଟାଇମ୍‌କେ ମୁଇଁ ତ ଆର୍ କିଛି କରି ନାଇଁ ପାରଲି, କାହାକେ ବି ଯୋଗାଯୋଗ କରି ପାରଲି ନାଇଁ, କି ଛେକି ବି ପାରଲି ନାଇଁ, କି କିଛି ବି କରି ନାଇଁ। ବନ୍ୟା ପାନିକେ ଆର୍ ଛେକି ପାରବି କେ? ସେଥିର୍ ଲାଗି ସରକାରକେ ଅନୁରୋଧ କରୁଛେ ଯେ ମୋର୍ ମାଲିକର ଏତେ ଡୁବି ଯାଇଛେ, କିଛି ଗୋଟେ ସରକାର ଗୋଟେ ସାହାଯ୍ୟ କରବେ, ନାଇଁ ହେଲେ ସାହାଯ୍ୟ ଯଦି ନାଇଁ କରବେ ବୋଲେ ମାଲିକ କେନ୍ତି ବଚବା, ମୁଇଁ ଜୁଗିଆଲି ରହେମି, ମୋର୍ ପରିବାର କେନ୍ତା ବଚବା?